ଆଜି ବଡ଼ଡୋଲ ଆଶ୍ରମ ସ୍କୁଲରେ ନୂତନ ଶ୍ରେଣୀଗୃହ ଯୁଡ଼େ ଏବଂ ଗୋଟେ ଡାଇନିଂ ହଲ୍ ୱିଥ୍ କିଚେନ୍ ଆଜି ଶୁଭାରମ୍ଭ କରାହେଲା। ରାଜ୍ୟ ସରକାର ପାଖାପାଖି ଆମକୁ 60 ଲକ୍ଷ ଟଙ୍କା ଦେଇଥିଲେ, ଯେନ୍ଥିରେ କି କାର୍ଯ୍ୟକ୍ରମ ମାନେ କରାହେଇଛି ଏବଂ ବିଭିନ୍ନ କ୍ଲାସରୁମ୍ର ତାଙ୍କର ଇଲେକ୍ଟ୍ରିକର ଯାହା ଅଭାବ ଥିଲା, ସେଟାକେ ଦୂର କରବାର୍ ଲାଗି ବିଭିନ୍ନ କାର୍ଯ୍ୟକ୍ରମ କରାହେଇଥିଲା। ଆପଣ ଦେଖୁଛନ୍, ଇନୁ ଅନ୍ୱେଷା ହଷ୍ଟେଲ ବି ଅଛେ ଏବଂ ପାଖାପାଖି 380 ଛୁଆ, 320 ଛୁଆ ସେନୁ ରହୁଛନ୍ ଏବଂ ଆମର ଯେନ୍ 1ରୁ 8 ତକ୍ ଆଶ୍ରମ ସ୍କୁଲ ଅଛେ, ସେଥିରେ ପାଖାପାଖି 300, 350 ଛୁଆ ରହୁଛନ୍, ଯେନ୍ମାନଙ୍କୁ କି ଉତ୍ତମ ମାନର ମାନେ ଶିକ୍ଷା ଏନୁ ଯୋଗେଇ ଦେବାର୍ ଲାଗି ରାଜ୍ୟ ସରକାର ବିଭିନ୍ନ ପଦକ୍ଷେପ ନେଇଛନ୍। ଏବଂ ବାକି ତାଙ୍କର ଯାହା ଅଭାବ ଅସୁବିଧା ଅଛେ, ବର୍ତ୍ତମାନ ଆହୁରି 15 ଲକ୍ଷ ଟଙ୍କା ବି ସରକାର ଦେଇଛନ୍। ତାଙ୍କର ପୁରୁଣା ଘର ଯେନ୍ଟା ଅଛେ, ତାହାକେ ଚେଞ୍ଜ କରବାର୍ ଲାଗି ସେଡ୍, ତାର ସିଲିଂ ସେଡ୍ ମାନେ। ତ ମୋଟାମୋଟି ଭାବରେ ସ୍କୁଲରେ କେନ୍ତା କରି ଭଲ୍ ଶିକ୍ଷା ବ୍ୟବସ୍ଥା କରାଯାଇ ପାରବା ଏବଂ ଯେନ୍ ଅନ୍ୱେଷାର ଛୁଆମାନେ ବିଭିନ୍ନ ପ୍ରାଇଭେଟ୍ ସ୍କୁଲ ମାନଙ୍କରେ ପଢ଼ୁଛନ୍, ଆପଣ ଦେଖୁଥିବେ ବର୍ତ୍ତମାନ ବି ଇଭିନିଂ ଆୱାରରେ 4ରୁ 7 ବଜେ ତକ୍ ଆମର ଟ୍ୟୁଟର, ପ୍ରାଇଭେଟ୍ ଟ୍ୟୁଟର ଯେନ୍ଟା ବର୍ତ୍ତମାନ ରାଜ୍ୟ ସରକାର ଆପଏଣ୍ଟ କରିଛନ୍ କଣ୍ଟ୍ରାକ୍ଚୁଆଲ ବେସିସ୍ରେ, ସେମାନେ ବି ଟ୍ୟୁସନ୍ ପଢ଼ଉଛନ୍ ବିଭିନ୍ନ ସ୍କୁଲର ଅଲଗା ଅଲଗା ବ୍ୟାଚ୍ କରିକରି। ତ ଶିକ୍ଷାକେ ଗୁରୁତ୍ୱ ଦେଇକରି କେନ୍ତା କରି ଆମର ଛୁଆମାନେ ଭଲ୍ ପାଠ ପଢ଼ବେ, ସେଥିର୍ଲାଗି ରାଜ୍ୟ ସରକାର ଏସବୁ ବ୍ୟବସ୍ଥା SC ST ବିଭାଗ ତରଫରୁ କରାଯାଉଛେ, ଯେନ୍ଟା ଗୋଟେ ଉଚିତ ପଦକ୍ଷେପ ନିଆଯାଇଛି।